मते जानि पारना ना मने पकैला जुलाई मासरे झडी बरसा ओइ लाइनो धनु तू देई देखा हे ए गेलु मने पकैला तारा दिन चण्डीगढ राजा बसले भूत मोडी छक पात्र तमर को जगह हाथ मारिथिलो ओ जगह तो तारा हाथ मारिथिलो को आइलो म तमर किछि मने नै ए थन ए गेलु अरे मने पकैला तारा दिन चण्डीगढ राजा बसले भूत मोडी छक तम छाती हाथ मारिथिलो तमे त छाती रे ताको जिनी नि जानि नि ए धन তুমি এ বছর তোমার ঝিও আগে তোমার মিছ কথা কই পারছো ঝিও কি নাম ঝিও তুমি হচ্ছে তো ঝিও আউ নাম ঝিও নো মোটা স্ত্রী ও মাই গড আপনি অপা অপা কি তো পা তুমি মো অপা তুমি তুমি তো সব তুমি অপা তুমি বুদ্ধি বুদ্ধি সব কইব বিশেষ করে অপা ইয়ে না তোমার তুমি ম্যারেজ করে দিলে তুমি প্রায় এক বছর সাড়ে 9 মাস গর্ভবতী এ মা আজরা বড় আগে कोउटी मन बुझला निलो पूजा मन की बोला दे रामा ने की बोला मी ऑर्डर रखला कटक गोबर छोड़ नहीं बोला कथा मन बुझला निलो अपा से जने पूरी ओई होटल को नहीं तुम धन उपरे जमा राग ना मो धनर गुडा पुराना रोग अछिलो तू जानि निलो पा मो धन जति रागी दिबो ना से सीधा सीधा लुगा टेकी दबो ए धन अरे एक्चुअली तुम ए कोन कलो आधी बेटी परिश्रम कलो अंडा छतुआ सब ये संतरा पड़िया रे बांटी देलो तेरे धन ये मकरा दे 50 टका खाइजा तोर कति कहबा नै कि मकरा को आराम तो सदा गुण नगर 50 टका के खाइबा नै इले सतबोजी भनो सतबोजी तुई परा तन तुई मजीवाना तुई परा मरा रंगरा रतन मो पेटरे मरुवा संतान रतो जदि बापर परिचय न दबो मु सागा सागे नाला बंदुक नै आत्महत्या ना तमे के छाओ हरि हो आज जेते बतोडे छोरे पालनी हेले एबे अपाकर पिला हो तमे रातु जाई रह टिके मो मुंड खराब कर ताको चिनी नि कि जानि घरे गोटी जानि न ओट तो घर मो घर हला पानी कोइडी इच्छा कर तुलु बुली बेसी कथा कहबो त देखै देबी आमो नाम आयो तुमोसी तमर प्रमाण कोन देखै अरे सतेता बाबा तमे सत कहछ तार की प्रमाण अछि देखैला रखिजी बापा तोरा रखिजी साइती तोरा नेता हाकु देखै पारी बिहाउ बिहाउ तोरी को तुने अकालो बाकमटा आइ दो सुने आइ दो सुने देखिलो अपा ए लुंगीटा देखिलो ये पानी पोसार तो देखो अरे हो तो ए लुंगीटा ना करो देखिलो एक्चुअली एटा तम बंदी तो ये सब तापा को लागे ए बंदीटा में दिने दिने लागुती तो सफा करके अलमारी रखी दी बंदीटा गला पड़े ए रांगवा बुढ़ा सेट छाड़ नहीं जा बने नहीं
ଅଛି ଲୋ କଣ? ଆକ୍ଚୁଆଲି ସେ ଜିନିଷଟାକୁ ଦବା ପାଇଁ ଜମା ଇଚ୍ଛା ନାହିଁ ସେଟା କଣ କି? ତୁ ଜାଣିଲୁ ନା ତୁ ଆଜି ମୁଣ୍ଡ ବଗଦାରୁ ଓହ୍ଲେଇଲା ପରେ 250 ପଣ୍ଡିତ ପ୍ରେମ ମାରି କରିଛି ରୁଆରେ ଦେଖଉଥିଲା ମୋ ଛାତିର ଚଢିକି ଶାଢୀ କୋଉଟା ଛାଡି ବାড়ি କଥା ଦେଖ ଦେଖିଲୁ ବାড়ି କଥା ଯଦି ଏତେ କଥା କହୁଛୁ ବାପା ଆକ୍ଚୁଆଲି ଦେଖିଲୁ ଏଇ ଯନ୍ତ୍ରଟା ଏଇ ବସ୍ତ୍ରଟା ଏ ବାড়ি ବସା ଅନ୍ତର ବସ୍ତ୍ର ହଇଓ ଏ ତ ସବୁ ଜାଗାରେ ଏସବୁ ତା ପାଖକୁ ଗଲା କେମିତି ମୁଁ ଜାଣିନି। ଆପଣଙ୍କୁ କେମିତି ଗଲା କିଛି ଜାଣିପାରିଲୁ ହଁ ନା ଶୂନ୍ୟ ଗୋଡିଗଲା ପାଣି ପଡା ରଳି ଯାଆ ଯୋଗଡି କିଆ ଉଠା ତୁ ମତେ ଛାଡିକି ପର ନାରୀ ସାଙ୍ଗେ ଶୁଆ ଗଳୁଛୁ କୁଆଡେ ଗଲା କଥାକୁ ଛାଡିବିନି ତତେ ତୁ ମତେ ଛାଡିକି ନାଳି ଉଠେଇଲୁନି ଆଜି ତତେ ଛାଡିବିନି ଧାକାଳି ଧାକାଳି ମାଇଚିଆ କୋକେଇ ସାଉ ମାଇପ ହାତରୁ ଗହୁଣି ଖାଉ ଅନିରା ପଣତା ଚୁଲିକି ଆରେ ଅନିରା ପଣତା ଚୁଲିକି ଓ ଅନିରା ପଣତା ଚୁଲିକି ଯାଉ ମୋ ପାଖରେ କୁଙ୍କୁ କୁଙ୍କୁ ଆରେ ଏ କଣ କଲୁ ତୁ ମୋ ଧନକୁ ଛାଡୁରେ ବାଡେଇଲୁ ଆଉ ତତେ କଣ ଛାଡିନି ଆଉ ହରିଲ ବେଶରମୀ ଘରିଟା ଛାଡି କଣ ବାହାରେ ଘରୁ ଆଲେ ବାହାରେ କଣ ମୁଁ ବେସରମି ଭଇତା ଛାଡି ଇଲୋ ତୁ ପରା ଆଣ୍ଠୁ କୁଡି ଆଲେ ତୁ ପୁରା ନାଟ ଆଲେ ତୁ ପୁରା ଛତରା ଆଣ୍ଠୁ କୁଡି ଛତରା ଭାଇ ଛତରା ଗୋଟେ ବସ ଛତରା ଭାଇ ଖାଇବେ ତୁ ପାଞ୍ଚ ହ୍ୟାଲୋ ସରି ମୁଁ ତାକୁ ଏନେ ଝାଡୁରେ ବାଡିଆକୁ ବାହାରିବ ତାକୁ ତୁମା ଦେଲୁ ଯେତେ ବାହାରେ ବି ସେ ତମ ରକ୍ତକୁ ଜନ୍ମ ଦେବେ এই সময় তে ঘর বাহার করলে ঠাকুর অসন্তুষ্ট হবেনি তেଣୁ ଅପାୟ କରି ହୁଅନ୍ତୁ ଆଜିଠୁ ଆମେ ଦି ସଉତୁଳି ନୁହଁ ଦି ଭଉଣୀ ହେଇ ରହିବୁ ଆକ୍ଚୁଆଲି ଅପା ତମେ କେତେ ସଫ୍ଟ ଆଜି କୋଳା ଗଦରେ ମତ କରି ଆଣିବୁ ହଁ ମୁଁ ଯାଉଛି ଅପା ପାଇଁ ଟିକେ ସର୍ବତ ନେଇ ଆସିବି ଅପା ତମେ ଏଇଠି ବସ ମୁଁ ଯାଉଛି ତମ ପାଇଁ ଟିକେ ସର୍ବତ କରି ଦେବି ଏ ଅପା ଆକ୍ଚୁଆଲି କଥା କଣ କି ମତେ ତିନି ଜଣ ଗୋଟେ ଆସେ ଆଜି କାଇଁ ମୋ ପିଛୁକୁ ଆସିଲା ବେଳେ ତୁ ଜଣକୁ ମୋର ଦେଖିବେ ଆରେ এই সময় ବାନ୍ତି ହୁଏ ଜାଣିନି ଅପା ଟିକେ ଅଧିକା ଚିପିଲି ଆଣିବୁ ହଉ ହଉ ମୁଁ ଯାଉଛି ଦିଟା ଲେମ୍ବୁ ଟିକେ ଚିପୁଡ଼ି ଦେଇ ତମକୁ ସର୍ବତ କରି ଦେବି ଓଇ ତମ ଅପାକୁ ନାଲି ଆପା କହି ହଇରାଣ କରିବନି ଜଗିକି ବସିଥିବ ଯଦି ପାରିବ ଟିକେ ମିଚାମିଚି କରିଦବ ହେଲା ଗରମ ହଉଛି ଅପା ଦେହରେ ଝାଳ ବୋହିଲାଣି ହେଲା ମାସୀ ଆଣିଲେ ଅପା ଶେଷ ତମ ନାଁ କଣ ମୋ ନାଁ ଜାଣିନ ନା ମୋ ନାଁ ସର ସର ଆସୁନା କରିବା ଘର ମୋ ବାପ ନା ନା ମତେ ଲାଗୁଛି ଡର କାହିଁକି? ମୋ ପେଟରେ ପଡୁଛୁ ଏବେ ତମ ଆଡୁ 2.5 ମାସର ତୁମର ଟିକେ ଅପେକ୍ଷା କର ଭଲ ଆଉ ଅପେକ୍ଷା କରି ହେଇନି କିଛି ହେଇନି କିଛି ଆଉ ଦେଖ ଆଗକୁ କଣ ଦେଖ ଆଗକୁ କଣ ହଉଛି ଏ ଧନ ଆରେ ଏଇ କଣ ତମେ ଦିପଟୁ କବାଟ ବନ୍ଦ କରିଦେଲେଣି କବାଟ ବନ୍ଦ କରିବୁ କାହିଁକି ତୁ କଣ ଗର୍ଭବତୀ ହେଇଛି ଆଉ ଏଇଠି ଏଇନା ହବ ବେ